ହାଇ ଭାଇମନ, ଜୁହାର, good evening, welcome to my YouTube channel. ଆଜି ତମକେ ଗୋଟକ ଅଚରା ଦେଖାଇବି। ଆଜି ଏରମ୍ ଦେଖବାସ୍ ଭାଇମନ, ଆମର ଗାଁ ଦୋନା ସିମୁଆ, ଦୋନା ବୋଲେ ଜାନସ୍ କେ ଭାଇମନ ତମେ? ଦୋନା ସିମୁଆ ତମକେ ଶିଖେଇବି, ଠିକ୍ ହେ? ଦେଖତରା, ଦୋନା କେନ୍ତା ସିମୁଆ ତମକେ ଦେଖାଇବି। ଆମର ତ ଅଧିକାଂଶ ଭାଇ କମନ୍ ପାକି ଅଛି କି ନାଇଁ, ଦୋନା ସିସି ଖାଇବୁ ଆମେ, ଦେଖବା ଭାତ ଦୋନା ତାନେ। ତ ଦୋନା କେନ୍ତା ସିମୁଆ ତମକେ ମୁଇଁ ଲାଷ୍ଟ ତକ ଭିଡ଼ିଓ ଦେଖତରା। ଦେଖବାସ୍ ଭାଇ, ଏବେ ଏଟା, ଏଇ ଡେଟି, ମୁଢ଼ି ଡେଟି ନା ରୁ, ଏଟା ଛିଡ଼େଇଲାନି। ଏବେ ନାଇଁ କି କେନ୍ତା କଲି ବନେଇବା ଦେଖବାସ୍, ଦେଖତରା। ତିନିଟା ରଖଲା ସେନ୍ତି, ଦୁଇଟା। ଗୋଟକେ ମଝିକେ। ଏଟା ଏନ୍ତି ଦେଲସ୍। ଏବେ ନାଇଁ କି ସିଲକ୍। ଏଟା ବଲବେ ସିଲକ୍, ଆମର ସିଲକ୍ ବଲବେ। ସିଲକ୍ ଏବେ ଲଗାଇଲା ଦେଖଲାସ୍ ନାଇଁ କି? ଓ, ବୋଲେ ଇ ମୁଣ୍ଡିକେ ଲୁଚାଇବା ଦେଖଲାସ୍ ନି କି? ଇ ମୁଣ୍ଡି ମାନକେ ନାଇଁ କି ଲୁଚାଇଲାନି। ଏନ୍ତି ସିଲାସ୍, ଏବେ ନାଇଁ କି ଆଉ ଗୋଟେ ପତର ଆନଲା। ଆଉ ମୁଣ୍ଡିକେ ଲୁଚାଇଲା ଦେଖଲାସ୍ ନି କି? ମୁଣ୍ଡି। ମୁଣ୍ଡି ଫିର୍ ଲୁଚାଇଲା ଦେଖଲାସ୍। ମସ୍ତ ସିଲା ଦେଖଲାସ୍, ଦେଖବାସ୍। ଏଟା ହେଲା କଲି। ଏଟା ଆମେ ଦୋନା କେନ୍ତା ବନାବା ଦେଖବାସ୍। ଏଟା ତ ମୋଡ଼ଲା। ଏ, ଏ କରସି। ଖାଇଲା ସିନି। ୟା, ତାକର ମା ତ ନାସି ତ। ଦେଖଲାସ୍ ନି କେନ୍ତା ମଡ଼ା ହେଇଛେ ଦେଖବାସ୍। ତେଲ୍ ତେଲ୍ ବାଲା ମାରି ନାଇଁ, ଏଇଟା ଅଛି, ଏଇଟା ଚିଆଁ ହେଲା ଦେଖଲାସ୍। ତ ମରଲା। ଦେଖବାସ୍, ସେଟା କେନ୍ତା ହେଲା ଭାଇମନ। ଯୋ ଭାଇମନ ନା ଶିଖିଲା ନେ ସିବାଟା ଭାଇମନ, ତୁମେ ସିଆ। ଆଜକାଲ ଦେଖବାସ୍, ଆମେ କମନ୍ ନା ଭୋଜି କରିକେ ଯିବେ, କାଇ କରି ଯିବେ, ଆସନ୍ତା ଯିକା ଭାଇ, ଆଜି ଯଦି ଆସ ବଲ ନାଇଁ କି, କମନ୍ ଅଛି କି ନାଇଁ ତମର ଗାଁ? ଆମର ତ କମନ୍ ଆକା ଭାଇ ଦେ, ଏଟା ଶାଗ ଗଛେ ଦେଖବାସ୍, ସାନଟା, ପିଲାଟା। ପିଲାଟା ବନାବାଇଲା ଅଛି। ପିଲାଟା ଫିନି ଗୋଟେ ସାନଟା ବନାଇକି ଦେଖ। ଏବେ ନାଇଁ କି ଚକନି ବନେଇବୁ। ନାଇଁ, ଚକନି ନା ବନଉ, ଚକନି ଏନ୍ତି ରହବେ ନାଇଁ। ଆର୍ ଡବଲା ଦେଖବାସ୍, ଡବଲା କେନ୍ତା ବନଲା ଡବଲା। ଯଦି କମେଣ୍ଟ କରବାସ୍, ଯଦି ଚକନି ବନେଇବାଟା ଆମେ ନେକ୍ସଟ ଭିଡ଼ିଓ 2 ନମ୍ବର ଭିଡ଼ିଓ ଆନବି। ଆମେ ଏବେ ଦୋନା କଲି, ଅଧିକାଂଶ ଆମ ସହର ନାଇଁ କଲି ଘିନୁ ଆତେ ନାଇଁ, ଆମର ଦେଶୀ ଗାଁ ଦେଖବାସ୍, କମନ୍ ଜନା କମନ୍ ଆଛେ, କଲି ଯେନ୍ତା ସିମତ ଦେଖଲାସ୍, କଲି ସିମତ ଦେଖଲାସ୍, ଯଦି ପିଲେଟ ହେଇସି, ଚକୁନି ନାଇଁ କି, ତ ଯୋ ଭାଇମନ ନା ଶିଖିଲାତ, ମା ମନ, ବହିନୀ ମନ, ଆଜ ଅଧିକାଂଶ ନାଇଁ କି, ଲଡ଼କି ଲୋକ ମିଶା, ସାନ ସାନ ଲଡ଼କି ଲୋକ ମିଶା, ବିହା ଜନ ବିହା ଆଇ ମନ ବି ନା ଶିଖିଲାତ, ତ ଭିଡ଼ିଓ ଦେଖିକରି आप लोग ଯଦି ଭିଡ଼ିଓ ଆଚ୍ଛା ଲାଗଲା, ମୋକେ ଲୋକ କମେଣ୍ଟ କରବାସ୍।